ଏ ହରଣଟା ଆରେ ଭାଇ ଆକୁ ମିଶେଇ ତାକୁ ଫେଡ଼ି ହେଇ ବାହାରିଗଲା ହେଇ ହଉ ହଉ ସାକ୍ଷର ଛାଡେ ଚାଲ ମଟର ନା ଜକେଟେ ଟାଇମ ଲାଇଟ୍ ବାଜି ଦେଖି ଟାଇମ୍ 8:30 କୋଆଡେ ବାଟ 8:30 କୋଆଡେ ବାଟ ଆବେ 12:30 ହଉ ଚାଲ ମଟର ନେଉ ଆବେ ମଟନ କୋଉଠୁ ଆଣିବା ଆବେ ମଦନ ବାବୁର ଗୋଟେ ଖାସି ସହି ଚାଲ ଭଲ ମଟନ ଦିଅନ୍ତି ତ ହଁ ଦିଅନ ଚାଲ ଦିବା ଦିଟା ଖାସି ନେଇ ଆସିବା ହଁ ନୁଚିକି ଆଣିବା ନ ଧରିବ ବାଡିବ ମାନେ ଗାଣ୍ଡି ଗାଣ୍ଡି ଦେଖିବା ତାପରେ ମାରଣା ଖେଳିଛି ଗାଧି ହଁ ବୁଦ୍ଧା ଗୋଟେ ଅଛି ଚାଲି ବୁଦ୍ଧା ଅଛି ମାରଣା ଏଇଟା ମୋର ଏଇଟା ନାଇଁ ଏଇଟା ମୋର ନାଇଁ ଆମେ ଏଇଟା ନବା ନାଇଁ ଏଇଟା ନବା ଚାଲ ପୁଲାନ ଖଦଡା ପଡିବ ଯା ଯିଏ ପଡେ ଚାର ପଡିବ ସିଏ ନବା ଚାଲ ପକା ମୋର ଖଦଡା ଏଇଟା ମୋର ଏଇଟା ନବା ବାହାଘର ହଉଛି ଦେଖୁଛ ତ ମଟନ କହିବାକୁ ଯାଉଛି ପଚାରୁଛ ଆରେ ଆମ ଛେଳି ତମେ ଝିଅ ମନେ ମୁଁ ଯାଉଛି ମଟନ ଆଣିବା ଯିଏ ମଟର ନା ଚୋପା କଣ ହେଲା ସେନ ତୁ ଖସି ପଡିଆ କି ମାରା ମୁଁ ଉଠି ବସି ପାରୁନି ଆଉ ସେ କହିଥିଲା ଚାଲ ଯା ଦୋଳି ଖେଳିବା ଭଲ ଦୋଳିଟା ଅଛି ଦୋଳି ମୁଁ ବସି ଯା ମୁଁ ଖେଳି ନା ମୁଁ ଆଇଥିଲା ଖେଳ ସିଏ ଆଉ ଯାକ ଖେଳିବ ନା କେହି ଖେଳେ ମୁଁ ଆଗେ ଖେଳି ବସ ବସ ସାଙ୍ଗ ଚାଲ ରଜ ପାନାଣି ଚାଲ चले ना बैग की नो बागे तो हम पड़ जाती छाड़ पर दे पड़ा है बेटा जा जीवन मस्त बुढ़ा बुढ़ा का नहीं मतलब निकाल दिया भाई पान ले कुछ ना पदिया आ पान टंका दे हो टंका पान ना पान नसुबी तो पजरा बदली तो पतरा पान रु देला दी खंड हम गाई खाइबो गाई जरा ना बाहर बाहर धरी बारे ए सांगो रे नुआ ड्रेस किनछि हां गोटे रास्ता कोडर पटला मन नहीं एटा फ्री फायर डा बाकी बसेगा कोन जगह को ओय गोटे फ्री फायर मैच बड़ा मामा माइल होई क्या कोई मार मार अब बुझता है ना पाठ देइलो करते गणित हां गणित कसुथिले जे मो मानी पान ढांदला पर झोळ होई अरे रोज पान कोठो आनलु खाया हां हम जाऊ हो जा अरे तो समय होने से कुआड़ हो रे तो जाई को आसुनी हां मैं खाई एना कदली हो या लागि지 आबे बाबा पैसा देला कदली पान नै आई तू खाई दे पान होबी हाउ हाउ बस जदि मत न झुले एमती बाड़े उठी बसी पारे
ହଉ ଏ ରା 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 ତୁ କଣ ପଳେଇ ଆଉଛୁ ମତେ ନ ଝୁଲେଇକି ତ ଭାରି ନିକୁଚିଆ କୋଡ଼ିଆ ତ ମୁଁ ତ ଝୁଲେଇବିନି ହୁଅ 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 ଯେତେ ମାଡ଼ ହବ କଥା ହୁଅ ଆରେ ରଜରେ ବାଡ଼ି ହଉଛ ବାଡ଼ି କୁଆଡ଼େ ହେଲା।